ܐܕ ܫܒܬܐ ܕܐܬܝܐ ܠܐ ܟܝܕ ܡܩܦ ܬܘܝܐ، ܒܣ ܕܩܕܡ ܡܢܗ 24، ܝܥܢܝ ܙܠܗ بزيادة، ܗܐ. 5000 ܘ10000 ܫܒܬܐ ܒܬܪ ܫܒܬܐ. ܘܗܝ ܚܪܝܬܐ ܗܘܐ 37,000. It is very impressive. نعم. ܐܢܐ حاضر ܒܬ ܗܘܢ ܬܕ ܥܒܕܢܘܟܘܢ ܚܕ ܡܢܕܝ ܘܢ ܥܒܝܕܐ ܩܡ 11 ܫܢ̈ܐ ܐܟܐ. ܟܘܪܚܐ، ܐܢܐ ܩܢܝܥܐ ܝܘܢ ܝܠܗ ܟܘܪܚܐ ܕܡܪܢ ܒܓܢܗ، ܝܥܢܝ ܐܢܐ ܒܓܢܝ ܩܢܝܥܐ ܝܘܢ ܕܝܠܗ ܗܘ. ܡܣܒܒ أصلاً ܐܢܐ ܩܕܡ ܡܐ ܕܦܪܫ ܫܡܝ ܐܢܐ ܝܘܢ ܒܥܒܕܐ دراسة ܐܠܗ، ܘܠܐ ܟܝܕܥܢ ܗܘܐ ܕܐܝܬܢ ܟܘܪܚܐ ܦܝܫܐ. ܒܣ بعدين ܪܥܫ ܠܝ ܘܠܐܢ ܦܠܛ ܠܗ ܠܦܬܐ. ܟܘܪܚܐ ܕܩܪܐ ܟܘܪܚܐ ܬܘܪܝܢܘ. ܐܢܐ ܚܫܒܢ ܝܠܗ ܗܘ ܒܘܫ ܫܘܦܐ، ܒܘܫ ܡܥܓܒܢܐ ܕܐܝܬܢ ܡܢ ܪܝܚܢܐ ܕܡܪܢ، ܡܢ ܫܘܦܐ. It is the most amazing. ܩܪܘܚ ܠܗ relic، ܝܥܢܝ ܚܕ ܬܚܪܘܢܐ ܕܩܚܠ ܒܓܘܗ، ܘܕܐܗܐ ܡܛܘܚ ܠܕܐܢܐ ܡܢ ܕܐܢܐ. ܦܐ ܐܢܐ حاضر ܝܘܢ ܕܥܒܕܢ ܐܫܘܐ ܒܠܟܐ ܟܒܝܪܐ ܝܠܗ ܕܘܟ ܐܡܝܪܐ، ܒܣ أقله ܬܠܬ ܚܕ series، ܬܠܬ ܡܡܠܠܐ، ܬܠܬ محاضرات، it will be very, very worthwhile. So ܐܢܐ حاضر ܝܘܢ ܥܙܝܙܝ ܕܡܟܡܠܢ، ܗܪ ܡܐ ܩܕ ܒܥܘܬܘܢ ܚܕ ܡܢܕܝ ܛܒܐ ܝܠܗ، ܕܗܘܐ ܠܝ ܚܕܐ audience ܕܝܠܗ متفهم، ܠܐ ܝܠܗ ܒ number. لأن ܐܢ ܚܡܝܪܐ ܟܐ ܒܥܐ ܠܗ ܚܕ ܕܥܓܒܝ ܠܗ، ܕܟܥܓܒ ܠܗ ܡܥܡܘܩܐ، ܕܟܥܓܒ ܠܗ ܓܝܠܐ، ܒܠܚܘܬܐ، ܝܥܢܝ ܗܘܢܢܐܝܬ، ܒܥܩܠܗ ܘܒܗܝܡܢܘܬܗ. ܦܐ ܗܘ ܕܟܐ ܒܥܐ ܕܥܪܩ ܐܬ ܥܪܩܐ ܒܫܝܢܐ ܒܛܒܬܐ، ܒܣ ܚܕ ܡܢܕܝ المهم أنه ܕܗܘܐ قابلية ܕܣܓܘܠܐ ܘܕܓܪܫܐ ܬܐ ܥܠܡܐ ܟܠܗ. لأن ܝܥܢܝ ܐܝܬ ܟܒܝܪܐ ܓܢܬ̈ܐ ܨܗܝ̈ܐ، ܦܐ ܟܘܕܝ ܠܐܢܫܐ ܒܥܒܕܐ ܫܘܠܐ، ܩܝܠܗ ܗܘܐ available ܬܐ ܡܢܝ ܕܥܓܒ ܠܗ ܬܐ ܕܬܒܥ ܠܗ. ܦܐ ܕܗܘܐ إمكانية ܝܥܢܝ ܕܣܓܘܠܐ ܘܕܢܩܠܐ ܕܪܝܐ ܦܪܣܐ ܠܥܠܡܐ. ܦܐ ܐܢ ܐܝܬܢ ܚܕܬ ܥܓܒܘܢܐ ܒܪܝܟܐ ܘܛܒܐ، ܚܘܕܪܢܢ ܐܢܐ حاضر ܝܘܢ. ܒܣ ܕܐܗܐ، ܐܢܐ ܓܗܐ ܕܦܬܠܐ، ܐܢܐ ܒܦܠܛܐ ܚܕܐ ܚܬܐ نوال، ܐܝ ܐܚܘܢܝ ܥܙܝܙܐ ܠܕܦܢܐ، ܗܝ ܓܘܪܐ ܒܪܝܟܐ. ܟܡ ܒܩܪܝ ܠܝ ܚܕܐ ܒܩܪܬܐ. It was very substantive. The question was very substantive. ܐܢܐ ܗܪ ܝܘܢ ܒܡܛܝܐ ܐܠܗ، ܒܣ ܟܐ ܒܥܝܢ ܕܪܢܗ ܒܬܢܝܬܝ. ܐܢ ܥܓܒ ܠܗ any one of you، ܐܢ ܥܓܒ ܠܘܟܘܢ ܕܐܬܘܬܘܢ ܐܟܐ ܘܥܒܕܬܘܢ ܠܗ ܗܝ ܒܩܪܬܐ ܕܟܡ ܥܒܕܬܘܢ ܠܗ ܛܠܝ، ܐܚܢܝ ܒܦܠܛܐ، ܐܚܢܝ ܐܟܐ ܟܘܕ ܚܠܨ ܠܢ lecture ܕܦܬܠܐ. Please، ܐܢ ܥܓܒ ܠܘܟܘܢ ܗܐ، تفضلي. تفضلي ܚܬܝ ܐܟܐ. ܐܚܢܝ ܡܛܐ ܠܢ ܐܠܗ، ܗܪ ܝܘܚ ܡܛܝ ܐܠܗ، ܒܣ ما دام ܕܐܡܝܪܐ ܒܩܪܬܐ ܘܕܝܒܗ معنى عموقة ܘܕܝܒܗ very nice research. ܦܐ ܥܓܒ ܠܝ ܕܐܬܝܐ ܚܕܐ ܓܗܐ ܡܢܘܟܘܢ ܬܕ ܐܢܐ interact with it. ܒܫܝܢܐ ܚܬܝ، تفضلي. ܚܬܐ نوال ܝܠܗ ܒܘܫ ܟܒܝܪ ܡܢ ܥܙܝܙܬܐ، ܝܠܗ ܡܫܘܪܟܬܐ ܒܟܒܝܪܐ ܡܢ ܕܐܢܐ ܛܒ̈ܐ، ܐܝ ܘܒܝܬܐ ܟܠܗ ܝܠܗ top first class family ܕܗܝܡܢܘܬܐ ܘܕܨܦܝܘܬܐ. تفضلي ܚܬܝ. So سيدنا، I wanted to ask about Jesus. ܡܚܟܢ ܣܘܪܬ ܠܥܪܒܝ. ܕܐܟܝ ܕܟܝܒܬ. ܐܚܢܝ ܟܝܕܥܚ ܟܡܫܝܚܝ̈ܐ إنه ܐܘܢ ܡܝܬܠܗ يوم السبت الجمعة، وبعدين ܩܒܠܗ يوم الأحد ܡܚܫܟܐ. ܦܐ ܐܕ ܬܠܬܐ ܝܘܡܬ̈ܐ ܡܝ ܝܠܗ؟ ܐܝܟܐ ܦܝܫܠܗ ܡܫܝܚܐ؟ ܡܐ ܥܒܕ ܠܗ؟ ܟܝܕܥܚ ܓܫܡܐ ܟܡܐܬ ܒܣ، ܝܥܢܝ ܪܘܚܐ ܐܝܟܐ ܝܠܗ؟ ܗܝ السؤال الأول. ܗܝ ܕܚܢܐ؟ السؤال الثاني. ܥܦܝܐ. ܒܣ يوحنا ܟذاكر إنه ܟܘܕ ܥܒܝܪܗ ܦܛܪܘܣ، يوحنا ܠܐ ܥܒܝܪܗ، ܒܣ ܦܛܪܘܣ ܟܘܕ ܥܒܝܪܗ، ܐܝܬ ܗܘܐ لفاف ܕܝܗ، ܕܝܕ ܓܘܫܡܐ ܗܘܐ موجود مذبوب، ܒܣ ܕܝܕ ܪܫܐ ܗܘܐ على صفحة. I think there is a meaning in it. Wow, wow. That is. So ܡܟܝ ܒܬ ܚܢܐ، ܐܝ ܒܫܘܩܠܝ ܕܡܚܟܝܢ ܫܘܫܝܬܐ ܚܢܐ ܘܠܐ ܟܚܠܨܐ، ܒܣ ܓܢܘܟܘܢ ܒܣܡܬܐ، لازم ܢܡܛܢ الجواب ܕܐܢ ܒܩܪܝܬܐ كبيرة ܡܪ معنى. Thank you عزيزتي نوال. Thank you. Thank you. They are very meaningful questions. ܘܕܓܪ ܐܚܢܝ ܡܛܝܠܢ ܐܠܝܗܝ، ܗܐ. ܡܛܝܠܢ ܐܠܝܗܝ. ܕܐܟܝ ܡܛܝܠܢ ܐܠܝܗܝ؟ ܐܢܐ، ܝܥܢܝ، ܚܡܝܪܐ ܕܐܗܐ ܝܘܚ ܐܝ ܐܬ ܡܡܠܐ، ܝܥܢܝ محاضرة، lecture، ܝܠܗ ܚܪܝܬܐ ܕܐܬ ܫܫܠܬܐ، series. فلازم ܕܐܗܐ ܚܕ ܕܝܓܐ ܕܓܙܕܘܚ ܟܠ ܡܢܕܝ ܕܙܪܥ ܠܢ ܘܡܡܛܘܚ ܠܗ ܠܩܪܩܘܡܬܐ. ܚܘܬܝ ܘܚܬܘܬܝ. Okay. ܘܚ ܗܘܐ ܦܪܕܝܣܐ. ܦܪܕܝܣܐ ܟܡܕܪܐ ܠܗ ܚܕ ܓܕ ܒܚܕ معنى جغرافيا، ܕܘܟܬܢܝܐ. ܒܣ معنى ܕܝܗ ܠܐ ܝܠܗ ܐܘ، ܐܝ ܝܠܗ ܢܝܫܢ. معنى ܕܝܗ ܝܠܗ ܗܝ ܕܘܟܬܐ ܕܒܓܘܗ ܗܘ ܐܬܪܐ، ܗܝ ܕܘܟܬܐ ܕܒܓܘܗ ܒܪܢܫܐ ܪܥܫ ܠܗ ܕܝܠܗ ܚܣܝܪܐ ܚܕ ܡܢܕܝ ܪܒܐ ܘܕܝܠܗ ܕܐܝܬ ܚܢܝܐ ܐܠܗ. ܐܝ ܝܠܗ ܦܪܕܝܣܐ ܕܚܣܝܪܢ ܡܝܠܗ، ܟܦܐܫ ܕܪܝܐ ܒܕܘܟܬܐ، ܘܐܕ ܕܘܟܬܐ ܝܠܗ ܗܪ ܐܬܪܢ، south، ܠܬܚܬ ܒܐܬܪܢ. ܒܣ ܡܝܠܗ ܡܥܢܝܬܐ ܦܪܕܝܣܐ ܕܚܣܝܪܢ؟ ܡܥܢܝܬܐ ܒܪܢܫܐ ܪܥܫ ܠܗ ܬܡܐ. ܒܒܘ̈ܬܢ ܘܐܢܐ ܟܡܚܙܢܘܟܘܢ ܕܐܟܝ ܒܓܘ ܕܘܪܟܝܬܐ ܕܒܒܘ̈ܬܢ، ܘܐܢ ܝܘܡܬ̈ܐ، ܝܥܢܝ، ܐܟܝܬܘ ܝܠܗ ܒܐܬܝܐ، ܗܡ ܝܠܗ ܗܝ مناسبة ܕܒܓܘܗ ܟܬܟܪܘܚ ܐܢ ܕܘܪܟܝܬܐ، لأن أساس ܕܬܚܡܠܬܐ ܚܕ ܓܕ ܩܝܡܬܐ ܕضمير، ܪܥܫܬܐ ܕضمير ܕܒܪܢܫܐ، ܬܡܐ ܗܘܐ ܠܗ. فܐܕ جغرافيا ܟܐܬܝܐ ܒܩܠܒ جغرافيا، ܒܣ عمق ܕܝܗ ܝܠܗ أنه ܒܗܘ ܐܬܪܐ ܒܪܢܫܐ ܪܥܫ ܠܗ ܕܝܠܗ ܚܣܝܪܐ ܚܕ ܡܢܕܝ ܕܟܚܝܢ ܐܠܗ. ܡܥܢܝܬܐ ܘܚ ܒܚܕ حال، التاريخ ܕܝܢ ܟܡܫܒܩ ܠܢ ܕܚܣܪܘܚ ܠܗ ܐܝ حال، حال ܕܗܘܢܝܐ، ܕܦܨܚܘܬܐ، ܕܗܢܝܐܘܬܐ، happiness. ܐܝ ܐܬ paradise we lost. Now ܐܝܬܢ ܝܘܚ ܡܓܘܠܓܐ ܘܐܠܗܐ ܟܐܡܪܘܚ ܓܪܓ ܥܝܢܢ، ܩܝ ܗܘ ܟܡܒܪܐ ܠܢ. ܗܘ ܕܪܐ ܠܗ ܒܠܒܢ ܗܝ ܚܢܝܐ، ف he must surely provide us what is needed ܬܕܡܛܘܚ ܠܕܗܘ حال ܟܡ ܚܣܪܘܚ ܠܗ ܘܒܠܟܐ ܒܘܫ ܛܒ. Okay. ܡܛܐ ܠܢ ܕܐܟܝ أنه we need a fitting lamb. ܟܥܙܘܚ ܚܕܐ ܕܒܚܬܐ ܕܟܦܪܐ حق ܕܟܠ ܕܝܢܐ ܕܝܢ. ܕܝܢܢ ܟܦܪܐ ܠܗ ܟܡܝܠܐ ܘܟܫܒܚܐ ܠܗ. ܐܘܐ ܝܠܗ ܦܪܐ، that is the lamb، ܝܫܘܥ. Okay، ܡܛܐ ܠܢ ܦܪܐ ܟܡܣܩܝ ܠܗ ܠܓܓܘܠܬܐ. ܟܡܣܩܝ ܠܗ، ܟܡܒܣܡܪܝ ܠܗ ܠܨܠܝܒܐ. ܒܬܪ ܕܐܟܝ ܬܪܝ ܓܘܪ̈ܐ، ܦܝܠܛܘܣ ܡܚܩܩ ܠܗ ܕܡܝܬ ܠܗ. ܝܥܢܝ لازم ܕܡܐܬ، ܐܝ ܡܚܟܡ ܠܗ ܡܘܬܐ، لازم ܕܡܐܬ. ܕܠܐܟܐ ܕܐܝܬ ܗܘܐ ܠܗ ܩܪܝܒܘܬܐ ܡܢܗ ܝܘܣܦ ܕܡܢ ܪܡܬܐ. ܗܘܐ ܗܘܐ ܚܕ ܐܢܫܐ ܡܒܝܢܐ محترم، ܘܚܕ ܐܚܪܢܐ ܗܘܐ ܗܘܐ ܢܝܩܕܝܡܘܣ. ܐܝ ܟܡ ܨܠܘܬܘ ܠܗܘܢ ܘܒܟܬܘܟ ܟܡ ܐܡܪܐ ܠܘܟ ܕܐܕ ܐܢܫܐ ܠܐ ܝܠܗ ܥܒܝܕܐ ܓܢܗܐ. ܐܝ ܟܡ ܨܠܘܬ ܬܢ ܡܪܕܬ ܐܢܝ ܕܝܠܗ ܒܥܝܘܛܐ. ܠܐ ܘܠܐ ܒܚܕ ܡܚܠܨܬ، ܡܚܠܠ ܠܘܟ ܐܝܕܬܘܟ، okay. At least ܚܫܐ ܐܢܫܘܬܐ. ܠܐ ܟܙܠܐ ܩܘܪܝ ܠܗ ܡܢ مجرمين. ܐܢܐ ܡܣܬܠܡܢ ܠܫܬܐ ܦܓܪܐ. ܬܪܐ ܟܘ ܓܗܐ ܒܐܘܢܓܠܝܘܢ ܠܐ ܟܬܝܐ ܠܫܐ ܠܝܫܘܥ ܐܒܕ، ܦܓܪܐ. ܥܠܡܐ ܟܠܗ ܟܐܡܪܘܟ ܠܫܐ ܒܝܫܘܥ، ܒܠܟܐ ܐܚܪ̈ܢܐ ܒܕ ܐܡܪܝ. ܒܣ ܠܐ ܚܕ ܡܗܘܝܡܢܐ. ܚܕ ܡܗܘܝܡܢܐ ܟܘ ܓܗܐ ܠܐ ܟܐܡܪ ܠܫܐ. ܟܐܡܪ ܦܓܪܐ. ܦܓܪܐ. ܦܝܠܛܘܣ، ܩܛܠܝ ܠܗ ܡܬܠܐ، okay. ܙܠܗ ܐܡܪ، ܥܦܝܐ ܟܡ ܦܬܚܝ ܠܗ. لأن بعدين ܐܝ ܓܙܝܠܐ ܝܥܢܝ ܫܡܥܐ ܟܠܗ ܫܒܥܐ 30,000 ܐܠܗܐ ܟܕܝ ܒܩܐ ܦܝܫܝ. ܕܐܡܪܝ ܐܝ، ܬܡܐ ܟܡ ܕܪܘܬܘܢ، ܠܐ ܝܘܚ ܒܫܡܥܐ. ܕܐܗܐ ܙܝܢ ܬܢܢ ܠܗ ܟܠܗ ܓܗܐ ܐܚܪܬܐ ܕܠܐ ضايع ܟܘ ܡܢܕܝ ܠܕܐܢܝ ܫܡܥܐ. ܐܚܘ̈ܬܝ ܘܚܬܘ̈ܬܝ. ܙܝܠܘܟ ܡܚܟܘܟ ܠܕܐܬ ܦܪܐ، ܝܘܚ ܡܚܟܘܝܐ ܠܕܐܬ ܦܪܐ ܕܙܝܠܗ ܡܘܦܐ حق ܕܚܛܝܬܢ ܟܡܝܠܐ ܘܫܦܝܚܐ. Okay، ܟܡ ܨܠܒܝ ܠܗ. ܟܡ ܚܪܙܝ ܠܗ ܪܘܡܚܐ ܒܨܕܪܗ. ܡܒܪܐ ܝܠܗ، ܐܬ ܚܬܐ ܢܘܐܠ، ܐܡܝܪܐ ܚܕܐ ܒܩܪܬܐ، ܡܒܪܐ ܝܠܗ. ܡܒܪܐ ܝܠܗ. Okay، ܩܕܡܝܐ ܡܚܟܘܟ ܠܡܢ ܕܐܢܝ ܐܝܕܝ وبعدين ܚܨ ܒܙܢ ܠܒܘܫ ܥܡܘܩܐ ܕܚܙܚ ܡܒܪܐ ܝܠܗ. ܐܝ ܬܡܐ، ܐܬ ܓܘܪܐ ܐܝ ܕܟܕ ܦܝܠܛܘܣ ܟܕ ܐܕܝ ܠܐ ܗܘܐ ܕܗܕܟ حكم. ܐܝ ܬܓܒܝܪܘܟ ܓܘܗ. Okay، أقله have the decency. ܟܡ ܨܠܒܬܘ ܠܗ. ܡܬܠܗ. Okay. لا زالت، ܠܐ ܟܦܝܫ ܩܒܝܪܐ ܐܡ ܕܥܒܕ̈ܐ ܕܓܘܢܚܐ، ܐܡ ܕمجرمين. ܡܐ ܟܒܬ، please، أقله have the decency. ܐܢܐ ܒܫܩܠܢ ܦܓܪܐ. ܐܢܐ، I will take care of that. ܡܬܠܗ بعد ܡܐ ܝܗܘܕܝ̈ܐ ܡܐ ܟܐ ܒܚܢܐ. Okay، ܫܩܘܠ ܦܓܪܐ. ܟܙܠܐ، ܐܢܝ ܬܪܝ ܠܐ ܗܘܘ ܡܝ̈ܬܐ. ܐܢܝ ܐܒܕܝ، ܐܢܝ ܬܪܝ مجرمين ܐܚܪ̈ܢܐ. ܬܒܝܪܐ ܫܩܝ ܬܕܦܝܕܝ ܠܗ. ܐܢܝ ܬܪܝ ܕܗܘܘ ܬܡܐ، ܢܝܩܕܝܡܘܣ ܘܝܘܣܦ ܕܡܢ ܪܡܬܐ، تضابط عزيزي، ܗܝ ܡܬܠܗ. Why should you break ܒܘܪܟܐ؟ ܡܝܬܐ، ܚܙܬ ܡܝܬܐ، so، ܬܡܗܐ ܐܬ إهانة. ܬܡܗܐ. ܡܝܬܐ ܝܠܗ، just to make sure. طب، ܟܡ ܚܪܙ ܠܗ. ܟܡ ܐܡܪܢ ܠܘܟܘܢ، ܝܡܐ، ܝܡܘܟ، ܝܡܝ، ܝܡܐ ܕܡܢ ܬܗܘܐ. يعني، it is natural inclination أنه ܐܢܐ ܕܥܒܕܢ ܗܕܟ. ܩܝ؟ لأن ܟܠ ܡܢܕܝ ܟܗܘܐ ܒܐܝܕܢ ܕܝܡܢܐ. يعني ܟܦܠܚܘ ܒܐܝܕܢ ܕܝܡܢܐ. ف it's natural inclination، ܝܡܝ ܚܕܐ ܥܙܝܙܬܐ ܚܕ ܡܢܕܝ ܕܐܬܝܐ ܩܡ ܕܒܪܘܢܐ، ܐܬܝܐ ܒܪܩܘܒܠ ܐܬ حركة. ܐܝܕܐ ܕܝܡܢܐ. فܝܡܝ ܒܕܐܬܝܐ ܒܚܡܠܐ ܡܕܒܪ ܩܡ ܕܐܝܕܐ، لأنه ܟܐ ܒܥܬ ܚܒܩܐ ܠܗ، ܘܟܐ ܒܥܐ ܗܡ ܗܘ ܕܚܒܩ ܠܗ، ܟܐ ܒܥܬ ܚܒܩܝ ܚܕܕܐ. It is spontaneous inclination ܕܝܡܐ. فܒܕܐܬܝܐ ܡܕܒܪܐ. فܗܝ ضابط عسكر، okay، ܠܐ ܟܒܬ ܬܒܪܢ ܫܩܝ، okay، بس لازم لا يكون ܐܝܬ أي احتمال ܕܝܠܗ ܒܚܝܐ. ܕܐܬܐ ܝܠܗ spontaneous، يعني ܚܕ ܡܢܕܝ ܟܝܢܝܐ. ܚܡܠ ܗܕܟ، ܘܐܢܝ ܠܐ ܚܡܝ ܬܡܐ ܘܐܢܝ ܒܪܩܘܒܠܗ، ܒܪܩܘܒܠ ܐܝܕܐ ܕܝܡܢܐ. ܕܥܒܕ ܠܗ ܗܕܟ، ܗܕܟ. ܙܠܐ ܪܘܡܚܐ ܡܒܪ ܕܠܒܗ، ܒܣ ܩܪܝܒܐ ܡܢ ܕܐܬ ܒܪܐ ܕܝܡܢܐ. ܦܬܚܐ ܠܗ ܬܡܐ. The whole art دائمًا ܡܢ ܫܪܝܬܐ ܕܡܫܝܚܝܬܘܬܐ is consistent. ܟܕܪܐ جرحى، وأكيد جرحى. ܠܐ ܝܢ ܐܡܝܪܬܐ ܬܐܘܡܐ ܡܝܬܝ ܨܘܒܝܬܐ ܘܕܪܝ ܠܐܟܐ. أكيد جرحة بصدره. Okay. ܟܡܐ ܢܚܬܝ ܠܗ؟ ܟܡ ܢܒܠܝ ܠܗ ܠܩܒܪܐ. ܟܬܚܪ ܐܘܢܓܠܝܘܢ ܕܡܘܬܐ ܠܗ linen، ܦܪ̈ܟܬܐ ܕ linen، ܠܐ ܚܕܐ. Linen, it is in the plural. ܟܬܢ̈ܐ. ܘܛܟܣܢ ܟܐܡܪ ܗܐ ܟܬܢ̈ܐ ܕܩܒܪܬܐ. Okay. ܕܪܝ ܐܟܐ ܐܝ ܦܝܫܠܗ ܒܩܒܪܐ. ܟܬܢ̈ܐ. More than one piece. ܘܚܕܬܐ ܟܡ ܐܡܪܐ ܠܗ عدل. More than one piece. ܟܬܢ̈ܐ. ܟܡ ܚܕܝ ܠܗ. ܟܬܢ̈ܐ. ܘܟܡ ܕܪܐ ܠܗ ܒܗܝ ܩܒܪܐ ܚܕܬܐ. ܐܝ ܕܝܗ ܗܘܐ. ܝܘܣܦ ܕܡܢ ܪܡܬܐ. ܕܝܗ ܗܘܐ. He was, it looks like، ܚܕ ܐܢܫܐ ܡܒܝܢܐ ܘܒܚܠܐ ܪܢܕܐ. ܘܝܗܘܐ ܡܘܚܕܪܐ ܬܐ ܓܢܗ. ܕܘܟܬܐ ܩܪܘܬܐ ܒܣܬܢܐ. ܒܣܬܢܐ. ܐܘ ܓܢܢܐ ܝܐ ܒܣܬܢܟܝ، ܒܣܬܢܐ. ܟܡ ܕܪܐ ܠܗ ܬܡܐ. ܐܢ ܚܙܘܬܘܢ ܒܐܘܢܓܠܝܘܢ ܐܢܫ̈ܐ ܟܙܠܐ ܟܚܙܐ بالضبط ܗܝܟܠܐ ܕܩܒܪܐ ܘܕܐܟܝ ܟܡ ܕܪܐ ܠܗ، لأنه ܓܢܐ ܠܗ ܫܡܫܐ. ܘܝܘܡܐ ܕܫܒܬܐ ܒܚܫܒܢܬܐ ܕܩܕܡܝܬܐ ܟܘܕ ܓܢܝܐ ܫܡܫܐ، ܟܡ ܫܪܐ ܝܘܡܐ ܕܫܒܬܐ ܘܝܗܘܐ ܫܒܬܐ ܪܒܐ. ܟܐܡܪ ܗܕܟ ܟܐܡܪ. ܪܒܐ ܗܘܐ ܗܘ ܝܘܡܐ، ܝܥܢܝ ܚܕ ܥܐܕܐ ܪܒܐ ܗܘܐ ܗܘܐ. ܦܠܐ ܓܒܪܐ ܕܦܠܚܝ. ܡܗܕܟ ܡܩܘܠܩܠ ܠܗ ܩܠܘܠܐ ܬܐ ܕܪܐ ܠܗ ܒܩܒܪܐ ܘܦܠܛܝ ܐܢܫ̈ܐ ܙܠܗ ܠܐ ܡܪܝܡ. ܒܣܝܡܘ ܒܠܘܟܘܢ. Not Mary. Mary، ܡܪܬ ܡܪܝܡ ܙܠܗ ܡܢ ܒܬܪ ܡܢܚܬܐ، ܒܣ ܠܐ ܙܠܗ ܠܩܒܪܐ. ܦܝܫܠܗ ܐܢܐ ܓܒܝ ܡܪܝܡ ܟܝܕܥܐ بعمق ܕܠܒܐ، ܐܬ ܒܪܘܢܝ ܕܘܟܬܐ ܠܐ ܝܠܗ ܩܒܪܐ. So do whatever you want, he will not be there. At the end، ܠܐ ܟܗܘܐ ܬܡܐ. So، ܡܪܝܡ ܙܠܗ ܠܒܝܬܐ، ܟܐܡܪ ܡܢ ܕܗܝ ܫܢܬܐ ܙܠܗ ܓܒܗ ܝܘܚܢܢ. Okay، ܝܫܘܥ ܡܝܬ ܠܗ ܝܥܢܝ ܡܗܐ، لأن ܚܬܢ ܒܘܩܪܐ، ܝܥܢܝ ܡܗܐ ܡܝܬ ܠܗ. ܡܝܬ ܠܗ. ܐܘܢܓܠܝܘܢ ܟܝܗܒܢ ܠܗ ܢܝܫܢ. ܟܐܡܪ ܡܣܘܠܡ ܠܗ ܪܘܚܗ. Jesus، ܝܫܘܥ، ܝܠܗ ܒܪ ܕܐܢܫܐ ܘܒܪ ܕܐܠܗܐ. ܡܥܢܝܬܐ ܐܝܬ ܦܓܪܐ ܐܢܫܝܐ ܘܓܢܐ ܐܢܫܝܬܐ ܡܚܝܕܐ ܥܡ ܕܐܠܗܘܬܐ. ܥܡ ܕܦܪܨܘܦܐ ܬܪܝܢܐ ܕܐܠܗܘܬܐ. ܦܟܘܕ ܡܥܢܝܬܐ ܐܝܬ ܓܢܐ ܕܝܠܗ ܡܚܘܝܕܬܐ ܥܡ ܕܦܪܨܘܦܐ ܬܪܝܢܐ ܕܐܠܗܘܬܐ، ܡܥ ܐܝ ܟܘܕ ܟܡܣܠܡ ܠܗ، ܝܥܢܝ ܦܓܪܐ ܦܪܝܫ ܠܗ ܡܢ ܕܐܬ ܓܢܐ. ܐܝ ܝܠܗ ܡܘܬܐ. ܐܬ ܦܓܪܐ ܝܠܗ ܕܒܪ ܕܐܠܗܐ. ܝܠܗ ܦܓܪܐ ܕܝܫܘܥ. ܕܝܠܗ ܒܪܢܫܐ ܘܒܪ ܕܐܠܗܐ. ܝܠܗ ܒܪ ܕܐܢܫܐ ܘܒܪ ܕܐܠܗܐ. ܦܐܬ ܦܓܪܐ ܫܘܕ ܓܢܐ ܦܠܛ ܠܗ ܡܢܗ ܟܐܡܪ ܡܣܘܠܡ ܠܗ ܪܘܚܗ. ܒܣ ܗܪ ܝܠܗ ܦܓܪܐ ܕܒܪ ܕܐܠܗܐ. So you will have the same care and value. ܟܡ ܢܒܠܝ ܠܗ ܠܩܒܪܐ. ܘܟܡ ܩܒܪܝ ܠܗ. ܘܕܪܐ ܠܗ ܟܐܦܐ. ܟܕܪܐ ܗܘܐ ܟܐܦܐ، ܝܥܢܝ ܩܒܪܐ ܠܐ ܗܘܐ ܕܐܟܢܝ ܟܒܝܪܐ ܐܟܐ ܓܗܬܐ ܟܥܒܕܝ، ܒܣ ܗܡ ܟܥܒܕܝ ܚܢܐ ܫܟܠ ܚܢܐ، ܠܐ ܝܠܗ ܕܚܦܪܝ ܓܘܝܐ. أسلوب ܕܝܗܘܐ ܗܘܐ أنه ܓܕܪܐ ܚܕܐ ܓܗܐ ܕܚܕ دكة، يعني ܚܕ صندوق ܪܒܐ ܘكبيرة، ܓܗܬܐ ܟܗܘܐ ܕܟܐܦܐ ܝܐ ܕܡܪܡܪ ܝܐ ܚܕ ܡܢܕܝ ܗܕܟ، تابوت، ܓܕܪܐ ܠܫܐ ܒܓܘܗ. ܝܐ ܓܕܪܐ ܠܗ ܠܩܪܐ ܕܚܕ دكة. ܝܐ ܓܕܪܐ ܠܗ ܒܓܘ ܕܚܕ تابوت، ܒܣ ܒܘܫ ܟܒܝܪ ܫܢܬܐ ܩܕܡܝܬܐ ܓܕܪܐ ܠܗ ܠدكة. ܚܕܐ دكة يعني ܚܕܐ ܓܗܐ ܕܝܠܗ ܚܕܐ ܩܘܦܪܢܐ. ܩܒܪܐ ܟܗܘܝܐ ܚܕܐ ܓܗܐ ܕܚܕ ܩܘܦܪܢܐ ܕܒܓܘܗ ܐܝܬ دكة ܒܣ غليقة. ܓܕܪܐ ܟܐܦܐ ܩܝ ܬܕ حيوانܐ ܡܐ حيوانܐ ܠܐ ܐܬܐ ܩܪܒܝ ܠܫܐ. ܬܚܢܢ، ܒܣ ܝܫܘܥ ܐܡܝܪܝ ܟܘ ܓܗܐ ܠܐ ܩܪܚ ܦܓܪܐ ܠܫܐ. ܩܪܚ ܦܓܪܐ. ܘܠܐ ܝܠܗ ممكن ܕܟܪܘ ܦܓܪܐ بالضبط، لأنه ܫܘܕ ܓܝܢܐ ܦܠܝܛ ܠܗ، so ܡܝܬ ܠܗ، ܘܐܝ قانون ܕܗܝܡܢܘܬܐ ܝܠܗ. صلب ومات ودفن وقام. ܦܝܫܠܗ ܩܒܝܪܐ ܘܡܝܬ ܠܗ. ܡܝܬ ܠܗ، يعني ܡܣܘܠܡ ܠܗ ܓܝܢܗ. ܒܐܘܢܓܠܝܘܢ ܟܬܝܐ ܡܣܘܠܡ ܠܗ ܪܘܚܗ. ܡܝܬ ܠܗ. ܒܣ ܝܠܗ ܦܓܪܐ ܕܒܪܕܐ ܠܗ. He remains. ܡܝܬ ܠܗ، ܒܣ ܝܠܗ ܗܪ ܗܘ ܦܓܪܐ. So the value and the care ܕܐܠܗܐ ܓܪܓ ܗܘܐ ܠܗ ܒܓܘܗ، ܗܪ ܦܐܫ ثبيتا. ܟܢܒܠܝ ܠܗ ܠܩܒܪܐ، okay، ܘܟܦܐܫ ܡܘܫܛܚܐ ܬܡܐ ܚܕܝܐ ܒܟܬܢܐ، ܚܬܐ ܡܒܘܩܪܐ ܥܦܝܐ ܐܠܗ، ܢܘܒܗ ܠܗ ܠܚܕ ܡܢܕܝ. ܐܝܬ ܗܘܐ ܐܣܪܐ ܕܪܫܐ ܐܝ ܡܝ ܝܠܗ؟ ܠܐ ܗܘܐ ܒܕܪܝܐ ܛܠܗ ܚܕܐ كوفية، إيشاب. No. ܐܣܪܐ ܕܪܫܐ ܗܘܐ، ܐܝ، ܕܟܝܪܝ ܐܢܐ ܟܠܘܬܝ. ܐܡܝܪܝ ܐܣܪܐ ܕܪܫܐ. ܕܟܝܪܝ ܕܠܐ ܝܘܢ ܗܘܐ ܕܪܝܐ. ܐܣܪܐ ܕܪܫܐ ܗܘܐ ܬܕ ܣܝܕܝ ܟܡܐ. So it is done like this، ܬܕ ܚܣܩܝ ܟܡܐ، ܬܕ ܠܐ ܦܬܚ ܟܡܐ. ܘܗܡ ܥܝܢܐ، ܘܡܥܓܒܘܬܘܢ، ܒܚܙܘܬܘܢ ܒܓܘ ܕܟܘܪܚܐ ܕܬܘܪܝܢܘ، ܥܝܢܐ ܕܪܐ ܗܘܐ ܐܠܝܗܝ ܣܝܕܝ ܗܘܐ ܠܗ ܘܕܪܐ ܗܘܐ ܦܪܐ، ܕܪܐ ܗܘܐ ܚܕ coin. ܕܪܐ ܗܘܐ ܐܝ ܬܕ ܥܝܢܐ ܠܐ ܦܬܚܝ. ܐܝ tradition ܗܘܐ. So، ܡܥܓܒܘܬܘܢ ܕܐܝܒܘܟܘܢ ܕܚܙܘܬܘܢ ܒܟܘܪܚܐ ܕܬܘܪܝܢܘ، ܝܠܗ ܡܦܘܠܛܐ حتى coin، ܗܘ درهم، ܕܗܘܐ ܕܪܝܐ ܠܥܝܢܐ ܕܡܪܢ. It is identifiable. ܒܣ ܗܘܐ ܡܘܬܝܐ ܥܡܗ a big quantity ܢܝܩܕܝܡܘܣ. ܐܝ ܙܠܗ ܓܒܐ ܕܦܝܠܛܘܣ، ܐܝ ܙܠܗ ܡܘܬܐ ܠܗ حنوطة. ܒܣ ܐܝ ܗܘܐ ܚܕ ܡܢܕܝ in a hurry. ܐܢܫ̈ܐ they were not satisfied. ܒܒܐ ܐܝ ܟܐ ܒܥܕ منظفي ܠܗ. ܐܝ ܐܣܬܕܝ، ܡܪܝ، ܥܒܕ ܠܗ ܗܕܟ ܒܓܘܗ، ܟܐ ܒܥܕ منظفي ܠܗ ܘܡܠܐ ܪܝܚܢ ܒܣܝܡܐ ܘܘܪܕܐ. ܒܝܢܬ ܡܢ ܕܐܢܝ ܕܚܙܐ ܠܗ ܒܟܘܪܚܐ ܕܬܘܪܝܢܘ ܘܪܕܐ. Flowers، ܛܠܝܩܐ ܐܠܗ. ܦܥܒܕ ܠܗ ܗܘ ܡܢܕܝ ܕܐܝܬ ܗܘܐ ܒܩܠܝܠܘܬܐ، ܒܣ ܫܒܬܐ ܗܘܐ ܒܐܬܝܐ. So ܙܠܗ. ܐܝ ܗܘܐ، ܐܢܐ ܟܡ ܚܫܒܢܢ ܬܠܬܐ ܝܘܡܬ̈ܐ ܡܢ ܝܘܡܐ ܕܥܪܘܒܬܐ ܥܕܠ ܚܫܒܘܬܘܢ، ܒܣ ܥܪܘܒܬܐ لازم ܚܫܒܢܬܘܢ ܠܗ ܡܢ ܠܝܠܐ ܩܕܡ ܡܢܗ. ܝܥܢܝ ܡܢ ܚܡܫܒܫܒܐ ܕܦܨܚܐ ܒܥܨܪܬܐ ܟܡ ܫܪܝܐ ܥܪܘܒܬܐ ܓܘ ܕܣܘܪܓܕܐ، تقويم ܕܐܢܐ ܙܒܢܐ. ܝܘܡܐ ܟܡ ܫܪܐ، from ܕܐܗܐ ܟܡ ܫܪܐ ܫܢܬܐ ܒ12 ܦܪܕܓܐ ܕܠܝܠܐ. ܗܝܓܗ ܟܡ ܫܪܐ ܝܘܢ ܟܘܕ ܓܢܝ ܝܘܡܐ ܕܩܕܡ ܡܢܗ. ܡܢ ܓܢܐ ܠܝ ܝܘܡܐ، ܚܠܨ ܠܝ ܝܘܡܐ ܕܦܬ ܠܗ، ܫܘܪܐ ܠܗ ܐܚܪܢܐ. ܦܐ بس هم دها لا كراشوخ اخني. كمرخ يوم، بس يوما كمشارشي ب12، ها، يعني دها. لا كراشوخ بقاوة لين كاوخ دميخة. فكم خشبنوخ يوما من كنت قيموخ. بس it is officially no. إذا بدمروتون يعني 1 AM. لا كراشوخ با بيد كاوخ دميخة. بس قضية دخيلة. قميثة لا، مشاريوة كنت قانيوة يوما تقمني. فروتا كمشرية خمشوشابا بقنيث ديوما. آي كمشرياوة إيجا. فآي مخشبن ثلاثة يومات آي. يعني روتا من خمشوشابا والقورتي really آي خيوما. شبثة دكمشرية من أروتا بورماشة والشبثة آي تري. خوشابة والقدمتة آي تري وبلقة وزودة. Something like that. تري وبلقة. يعني أكيد إلى ثلاثة. أكيد إلى يوم ثلاثة ويرا بلقة. بس إن لخم ناشم خشبن هذا، بعصية بيده. يعني تنيات ذي شو عد ميرا ثلاثة يوماثا، بعصية بيده. لأنه كم قوريله روتا بليل بعصرته، هاي شبثة لا. شبثة وقدمت خوشابة، ليه ثلاثة. ولهذا خشبنته إلى عدل ثلاثة يوماثا كمشرية من خمشوشابا بعصرته بليل. دق قارخ الإديو، خمشوشابا. بس آية ويو شما روتا. بوزونا أمرت والا روتا. بإيونغاليون كامر. أوكي، آي بغرة ديشوع زلا. إيكا زلا، إيكا زلا. تلميذه آي زلا. قاي كمرن إيكا زلا is important. لأنه كثيلة ناشا إن لا داري لا أث logistics قامة مخربط تماما ولك يا ذي ميل ببراية يوم خوشابة قيامته. لأن دامر ثيلة مغدليتا. وبعدين غزيلة تري ملاخ، واي واو بيمارة دخ. وبغذا دكثة هذخ، وبغذا دكثة بخزية، خلنا انشي وبيمارة انشي كبلطي، لا غذاء. بخرتة دكثة. دي إيونغاليون. واي بدمرة دخ وتثيا، هاي كيلك مشقليلة، وزالة بدرقة. بدرقة البيثة. إيه كواوا، هاي ميكا لبيثايا. دي لبيثايا بيثة، لأنه يا وثيثا بيثة إيك ديوا يوحنن وبطرس. دا ثاوى أما مشريثة. ميكا لبيثايا. إيه كواوا. بقرتولي. أنا بدي منكم زلة دمثيا ريخانة. زلة البيثة، البيث عنيا. هيك، تدمثيا ريخانة. And she had very great quality مني. لأنه أي وام شخته أقلاث ديشوع. شبثة قمنا. بخلص الشبثة. ويهوذا مير، أي أقرني له، أي دخ صرفة لا دخ صرفته. ها يا، أقرني لأنه خاتون واو خاتون. بس واو great lady. مهيمنتا بكل لبا وثيلة شبخلة the best ناردين. ده أيام زمان. فهاي زلة تدمثي ريخانة. ليثن. كيلة. أوكي، ما برهلة. بإيونغاليون خنيشن الما برهلة in between. انزلوا خيروتو مر متى، إيونغاليون متى. بخازوتون. أنه كامر بقيامة ديشع. زديق أني دواميث وقوير، خصوصا خوضران د أورشلم وبقاوة وخوضرانا قريبة منا. أني وبسبارة. بسبارة. أنه حق خطيثة علمه كل بايش بريئة، ورخت برديسة بثخة، وطرى باثخ، وأوري دخت كامر، أو ملاخة بعد داميرا، أيو، أيو عزيزي، أي بيثو خيل. ܐܝ ܫܩܘܠ. ܐܝ ܦܐܪܐ، ܐܝ ܦܐܪܐ. ܦܐܪܐ ܐܘܐ ܝܠܗ. ܐܝ ܫܩܘܠ. ܟܐܡܪ ܩܡܠܐ. ܪܥܫ ܠܗ. ܐܢܐ ܟܚܫܒܢ ܬܡܐ every power of the spirit، ܚܘܕܪܢܐ ܕܩܘܪܐ. So, ܝܘܚܢܢ Revelation chapter 5 ܟܐܡܪ ܡܝ ܗܘܐ ܝܬܝܒܐ، ܐܝ ܟܬܒܐ ܐܚܪܝܐ ܝܠܗ، ܗܐ، ܓܠܝܢܐ. ܐܝ ܚܙܘ ܦܪܐ. ܚܕ ܐܡܪ ܦܪܐ ܦܬܠܗ، ܥܙܝܙܝ ܦܪܐ ܠܐ ܟܦܝܬ. ܚܕ ܐܡܪ ܐܝ ܙܠܡܐ. What are you talking? ܦܪܐ is eternal. ܚܕܝܓܐ ܕܦܪܐ. Slain. And between the throne and the four living creatures. ܐܢܝ four living creatures ܝܘܚܢܢ ܝܠܗ Revelation. ܐܢܐ ܟܚܫܒܢ ܐܢܝ، لأنه ܓܘ ܕܐܫܥܝܐ ܟܐܬܐ ܡܠܐܟܐ ܒܐܫܬܐ ܓܘܠܦܢ̈ܐ. ܟܐܬܐ ܬܪܝ ܟܡ ܟܣܐ ܦܬܘܬܝܗܝ، ܬܪܝ ܟܡ ܟܣܐ ܨܕܪܝܗܝ ܘܬܪܝ ܐܩܠܬܝܗܝ، ܕܢܘܝܗܝ، whatever. ܐܝ، ܝܥܢܝ ܠܐܚܘܬܐ، ܦܐܝ ܩܪܐ ܠܗ creatures، ܐܢܝ ܐܝܬ ܐܪܒܥܐ living creatures. ܟܐܡܪ I saw a lamb standing as though it has been slain. ܝܥܢܝ ܒܓܘ ܕܦܪܕܝܣܐ ܡܐ ܐܝܬ؟ ܝܥܢܝ ܕܐܗܐ ܒܩܘܪܐ ܡܐ ܐܝܬ؟ ܟܐܬܝܐ ܡܓܕܠܝܬܐ ܟܐܡܪܬ ܡܠܐܟܐ. Exactly the power of God. ܚܝܠܐ ܕܐܠܗܘܬܐ ܟܠܗ، ܟܠܗ ܒܢܚܬ ܚܘܕܪܢܐ ܕܗܘ ܦܓܪܐ. He is the lamb slain. ܦܪܐ ܕܒܝܚܐ. ܐܢ ܐܝܬܢ center ܓܘ ܕuniverse، تاريخ ܕܝܗ، this is the center. So، ܥܠܡܐ ܗܕܟ ܝܠܗ ܥܒܝܕܐ. ܐܚܢܝ ܚܕܪܘܚ ܘܚܢܟܐ ܘܚܘܕܪܢܐ ܕܫܡܫܐ. ܗܝ this physical phenomenon. ܐܝܬܢ center. ܬܫܥܝܬܐ، تاريخ ܕܒܪܢܫܐ ܚܕܪ ܚܘܕܪܢܐ is exactly this slain lamb. ܐܝܬ ܦܪܐ ܕܒܝܚܐ. ܘܐܝ ܝܘܚܢܢ ܓܕܐ ܐܠܗ. ܟܐܡܪ I saw four living creatures among the elders, and I saw a lamb standing as though it had been slain. ܦܐ center ܕܦܪܕܝܣܐ ܡܝ ܝܠܗ؟ ܝܠܗ the lamb who is slain. ܦܪܐ ܕܒܝܚܐ. ܐܝܬ ܦܪܐ ܝܠܗ ܒܗܝ ܩܘܪܐ. ܦܐ ܐܟܐ ܟܐܡܪ ܓܢܬܐ ܕܘܐܘܐ ܩܒܝܪܐ ܕܟܐܢܐ. ܘܐܝ، ܐܢܐ I believe in, 100% I believe that أنه ܒܪܐ ܠܗ ܪܘܕܢܐ. لأنه ܐܝܬ ܫܚܝܢܘܬܐ ܕܐܝܬ ܦܪܐ ܕܒܝܚܐ، ܐܝ ܡܬܠܐ، ܝܥܢܝ ܪܘܚܐ ܦܠܛ ܠܗ ܡܢܗ، ܒܣ ܗܪ ܝܠܗ ܦܓܪܐ ܕܗܝ ܪܘܚܐ ܘܕܗܝ ܐܠܗܘܬܐ. So ܐܟܐ، ܝܥܢܝ ܕܐܗܐ ܐܢ ܚܙܘܬܘܢ ܚܕ طفلة جريحة، ܝܡܗ ܕܐܟܝ ܒܬ ܗܘܝܐ ܚܘܕܪܢܐ؟ ܕܐܟܝ ܒܬ ܗܘܝܐ؟ ܘܐܢ ܐܝܬ ܝܡܐ ܗܘ ܐܠܗܐ. ܗܘ قوة ܕܐܠܗܐ. How that would be. ܟܐܡܪ ܒܪܐ ܪܘܕܢܐ، exactly. ܐܝ ܟܐܦܐ ܡܓܘܢܕܪܐ، because، ܥܙܝܙܝ، the whole power of the universe is there. Yeah, exactly that. ܝܥܢܝ ܥܣܟܪ انهزم، اشرد. ܗܝ ܡܐ ܦܝܫ، ܗܝ ܩܠܒ ܠܗ ܕܘܢܝܐ ܒܩܪܝܗܝ. ܥܣܟܪ. ܙܠܗ ܟܐܡܪ ܩܘܪ̈ܬܐ ܕܙܕܝܩ̈ܐ. ثخلة. وكامر ܦܠܛܠܗ ܘܦܝܫܠܗ ܚܙܝܐ ܬܐ ܚܕܟܡܐ ܡܢ ܐܢܫ̈ܐ ܕܐܘܪܫܠܡ. This is in ܡܬܝ. ܟܒܝܪܐ ܓܗ̈ܬܐ ܐܢܐ ܟܕ ܩܪܢ ܐܝ، ܩܪܢ ܗܘܐ، ܟܒܝܪܐ ܫܢ̈ܐ ܟܡ ܫܩܠܐ ܠܝ ܬܚܡܘܠܐ ܒمعنى ܕܐܬ ܡܚܟܝܬܐ ܕܟܐܡܪܐ ܝܘܚܢܢ. ܟܐܡܪ، ܟܕ ܟܐܡܪ في البدء كان الكلمة، ܒܫܪܝܬܐ ܗܘܐ ܗܘ ܬܢܝܬܐ، ܒܚܪܝܬܐ ܟܐܡܪ ورأينا مجده، مجد وحيد من الآب. ܚܙܐ ܠܢ ܫܘܒܚܗ. ܟܒܝܪܐ ܫܢ̈ܐ ܡܬܚܡܠܢ ܗܘܐ ܐܝ، ܝܥܢܝ ܡܝ ܝܠܗ ܒܩܨܕܐ ܝܘܚܢܢ، ܐܝܡܢ ܚܙܐ ܠܗ ܫܘܒܚܗ؟ ܓܗ̈ܬܐ ܛܝܚܐ ܗܘܐ ܓܒܝ ܒܠܟܐ ܝܠܗ ܒܩܨܕܐ ܓܘ transfiguration، ܓܘ ܕܓܠܝܢܐ، ܝܘܡܐ ܕܓܠܝܢܐ. ܟܕ ܝܫܘܥ ܬܦܩ ܠܗ ܒܓܘ ܕܢܒܝ̈ܐ، ܡܘܫܐ ܘܐܠܝܐ ܘܦܛܪܘܣ ܘܝܘܚܢܢ ܐܡܪܝ ܠܗ، لأن ܝܘܚܢܢ ܗܘܐ ܬܡܐ ܗܘܝ، ܦܛܪܘܣ ܘܐܚܪܢܐ ܬܠܡܝ̈ܕܐ ܐܡܪܝ ܠܗ، ܐܘ ܫܘ ܥܒܕܘܟ ܬܠܬܐ ܩܘܦܪ̈ܢܐ ܛܠܘܟ ܘܬܐ ܡܘܫܐ ܘܬܐ ܐܠܝܐ ܘܦܝܫܘܟ ܐܟܐ، it was، ܘܟܐܡܪ ܦܪܨܘܦܐ ܒܗܝܪܐ. ܟܒܝܪܐ ܓܗ̈ܬܐ ܐܡܪܢ ܗܘܐ ܐܝ ܟܕ ܟܐܡܪ ܝܘܚܢܢ ܟܐܡܪ ܒܫܪܝܬܐ ܚܙܐ ܠܢ ܫܘܒܚܗ، ܛܝܚܐ ܗܘܐ ܓܒܝ ܒܠܟܐ ܝܠܗ ܒܩܨܕܐ ܗܝ ܥܕܢܐ ܕܓܠܝܢܐ. But then، ܟܕ ܩܪܐ ܠܝ ܓܠܝܢܐ ܘܒܬܪ ܕܐܟ، no, I knew. ܚܙܐ ܠܢ ܫܘܒܚܗ، he was talking ܬܪܝ ܥܕܢ̈ܐ. ܚܕܐ ܟܕ ܝܠܗ ܒܚܝܪܐ ܒܨܠܝܒܐ. That is when Jesus was glorified. ܩܝ؟ لأن ܓܘ ܕܓܠܝܢܐ ܟܡܚܟܐ ܠܕܐܬ lamb، ܠܕܐܬ ܦܪܐ ܕܝܠܗ ܒܫܒܘܚܐ. ܡܠܐܟ̈ܐ ܘܕܘܢܝܐ ܒܫܥܫܐ ܡܢ ܒܬܪܗ. ܫܘܒܚܗ, it was there. So, glory is where the lamb is. ܫܘܒܚܐ ܝܠܗ ܐܝܟܐ ܕܦܪܐ ܕܒܝܚܐ ܝܠܗ. ܦܪܕܝܣܐ ܝܠܗ ܐܝܟܐ ܕܝܠܗ ܦܪܐ ܕܒܝܚܐ. That is where the glory is. That is where paradise is. ܐܝܟܐ ܕܝܠܗ ܦܪܐ ܕܒܝܚܐ. ܦܐܝ ܦܪܐ ܝܠܗ ܒܐܬ ܩܒܪܐ. ܘܐܬ ܩܒܪܐ ܕܐܟܝ ܕܐܡܝܪܝ ܟܫܥܫܐ ܠܗ ܬܐ ܕܘܢܝܐ. ܐܢܫ̈ܐ ܛܒ̈ܐ ܕܗܘܘ ܒܣܦܪܐ ܓܗ̈ܬܐ، ܟܐܡܪ ܘܢܚܬ ܠܗ ܠܫܝܘܠ، ܢܚܬ ܠܗ ܠܫܝܘܠ بمعنى أنه ܚܒܪܗ ܡܛܐ ܠܗ ܓܒܐ ܕܓܢܬ̈ܐ ܕܡܝ̈ܬܐ ܕܗܘܘ ܒܣܦܪܐ ܦܘܪܩܢܐ ܕܒܪܢܫܐ. ܓܢܬ̈ܐ ܕܙܕܝܩ̈ܐ. ܓܗܐ ܐܚܪܬܐ ܟܡ ܦܗܡܢ ܚܙܐ ܠܢ ܫܘܒܚܗ. ܟܕ ܟܐܬܐ ܝܫܘܥ ܓܒܐ ܕܬܠܡܝ̈ܕܐ ܟܐܡܪ ܬܐܘܡܐ، ܗܝ ܠܐ ܗܘܝܐ ܗܘܐ ܓܗܐ ܩܕܡܝܬܐ. ܬܐܘܡܐ ܗܝܘ. ܗܝܘ ܬܐܘܡܐ، ܗܝܘ، ܗܝܘ. ܡܐ ܐܡܝܪܘܟ ܚܩܘܟ، ܠܐ ܟܡ ܥܬܒ ܠܗ. ܠܐ ܟܡ ܥܬܒ ܠܗ. ܐܠܐ ܚܙܢ ܘܩܝܚܢ. عزيزي. ܗܝ ܚܙܘܟ. ܦܫܘܛ ܡܝܬܝ ܐܝܕܘܟ. ܚܙܘܟ، ܗܠܝ. ܦܫܘܛ. No, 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 no، ܗܠܝ ܠܗ، ܗܠܝ ܠܗ. ܩܘܚ، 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 ܩܘܚ. The glory is there, عزيزي. It never passes. ܠܐ ܟܥܒܪܐ، ܠܐ ܐܡܪܬ ܗܝ ܥܒܝܪܐ. That is where the glory is. ܗܝ ܬܐܘܡܐ, come on. So the glorified Lord is the slain lamb. ܗܘ ܕܝܠܗ ܒܩܒܪܐ ܟܡܫܥܫ ܠܗ ܕܘܢܝܐ. So، ܡܪܢ ܐܡܪ ܐܢ ܚܛܝܬܐ ܠܐ ܢܦܠܐ ܒܐܪܥܐ ܘܡܝܬܐ، ܠܐ ܟܥܒܕܐ ܦܐܪܐ. لازم ܕܥܒܪܐ ܒܬܟܦܐ. ܠܒܐ ܕܐܪܥܐ. لازم ܕܥܒܪܐ ܬܡܐ. ܡܝܬܬܐ. ܒܫܡܐ ܡܝܬܬܐ. ܝܥܢܝ ܡܝܬܬܐ physically correctly. ܝܥܢܝ ܓܝܢܐ ܦܝܫܠܗ ܦܠܛܬܐ ܡܢܗ. لأنه ܐܝ ܠܡܘܬܐ. لأنه ܒܪܢܫܐ ܟܐ ܒܥܐ ܗܘ ܩܠܐ ܒܝܫܘܬܐ. ܘܠ ܬܕܒܚ ܒܪܕ ܐܠܗܐ. ܠܐ ܟܐ ܝܕܥ ܗܘ ܝܠܗ ܒܪܕ ܐܠܗܐ، ܒܣ ܝܠܗ ܒܪܕ ܐܠܗܐ. ܛܝܡܐ ܕܕܒܚܬܐ ܝܠܗ ܕܒܪܕ ܐܠܗܐ. ܗܘ ܟܐ ܐܡܪ ܠܐ ܟܐ ܝܕܥܢ ܡܝ ܝܠܗ ܒܥܒܕܐ. ܗܘ ܒܚܫܒܐ ܒܠܟܐ ܝܠܗ ܒܩܛܠܐ، ܝܠܗ ܚܕ ܐܢܫܐ مجرم ܐܘ ܚܕ ܡܢܕܝ ܗܕܟ. ܒܣ ܐܕܝ ܕܝܠܗ ܒܚܫܒܐ ܕܝܠܗ ܒܢܟܪܐ، ܐܕܝ ܕܝܠܗ ܒܨܠܒܐ، ܐܕܝ ܝܠܗ ܒܪܕ ܐܠܗܐ. ولهذا ܛܝܡܐ ܕܡܘܬܐ ܝܠܗ ܛܝܡܐ ܕܝܠܗ ܐܣܝܪܬܐ ܒܐܠܗܘܬܐ. ܝܠܗ ܒܪܢܫܐ ܟܡܝܠܐ، ܒܣ ܝܠܗ ܡܚܝܕܐ ܥܡ ܕܐܠܗܐ. So ܐܟܐ ܒܩܒܪܐ ܐܝܬ ܡܢܕܝ ܓܒܪܐ. ܓܒܪܐ ܐܝܬ، ܐܝ ܒܕ ܐܡܪܢ ܪܬܚܬܐ ܕܕܘܢܝܐ ܕܪܘܚܐ. لأنه ܡܠܐܟܐ ܝܠܗ حاضر ܬܡܐ، the power of ܐܠܗܐ ܓܝܢܐ ܦܠܛܠܗ، ܘܠܝܘܡܐ ܕܚܕܒܫܒܐ ܒܩܕܡܬܐ، ܒܣ the power of God is there. ܩܘܬܐ ܕܐܠܗܐ ܝܠܗ ܚܘܕܪܢܐ، ܝܠܗ ܥܡܗ. ܠܐ ܟܐ ܡܣܝܒܐ ܠܗ أبدا. ܪܘܕܢܐ، yes، ܪܘܕܢܐ. ܡܝܬܐ ܕܟܪܥܫܝ، ܡܝܬܐ ܕܟܪܥܫܝ. ܦܘܪܩܢܐ ܒܪܐ ܠܗ. ܕܐܬ ܝܫܘܥ ܒܪܕ ܐܢܫܐ، ܒܪܕ ܐܠܗܐ، ܕܦܥ ܠܗ حق ܕܝܢܐ ܟܠܗ ܕܒܪܢܫܘܬܐ ܘܠأبد. ܟܡ ܕܦܥ ܠܗ ܡܢ ܫܪܝܬܐ ܘܠܚܪܝܬܐ. ܟܡ ܕܦܥ ܠܗ ܘܕܐܗܐ ܝܠܗ ܒܪܝܬܐ ܚܕܬܐ. ܕܟܐ ܐܡܪ ܥܒܪ ܦܛܪܘܣ ܚܐܪܐ ܘܡܥܘܓܒ ܠܗ. ܟܐ ܐܡܪ ܥܒܪ ܝܘܚܢܢ، ܩܕܡܝܐ ܡܛܐ ܠܗ ܝܘܚܢܢ ܠܐ ܥܒܪ. ܬܐ ܕܡܝܩܪ ܩܕܡܝܘܬܐ ܕܦܛܪܘܣ. ܫܡܥܘܢ. ܫܡܥܘܢ ܡܛܐ ܠܗ ܥܒܪ، ܟܐ ܐܡܪ ܡܥܘܓܒ ܠܗ. ܒܣ ܟܐ ܐܡܪ ܝܘܚܢܢ ܥܒܪ ܘܚܐܪܐ ܘܡܗܝܡܢ ܠܗ. ܘܒܝܢ ܚܪܬܐ ܕܘܟܬܐ ܟܐ ܐܡܪ ܚܙܐ ܠܗ cover ܕܪܫܗ ܠܐ ܥܡ ܕܟܬܢܐ، ܐܝ ܪܒܐ ܕܝܠܗ ܚܕܝܐ ܦܓܪܗ ܟܬܢܐ. What happened? What happened? ܐܝ ܝܠܗ really ܐܢ ܚܕ ܕܪܣ، ܘܐܢܐ ܝܥܢܝ I am very ܝܥܢܝ privileged ܕܗܘܐ ܠܝ، ܕܗܘܐ ܠܝ فرصة ܕܕܪܣܢ random ܡܢ ܓܘܢܩܘܬܝ. ܚܢ ܣܒܒ ܐܝ shroud، ܐܝܬ ܟܘܪܚܐ ܕܬܘܪܝܢܘ ܕܟܐ ܚܫܒܢ ܝܠܗ ܟܘܪܚܐ ܕܡܪܢ، ܕܒܓܘܗ، ܬܐ ܕܦܗܡܢ ܡܐ ܒܪܐ ܠܗ. وحتى ܐܝ ܕܪܫܗ ܝܠܗ ܦܝܫܬܐ ܒܚܪܬܐ ܕܘܟܬܐ، ܒܣ ܕܐܗܐ ܝܠܗ فحوصات ܕܕܡܐ، ܒܓܘ ܕܐܝ، ܒܓܘ ܟܐ ܡܚܙܐ compatible blood, the same blood. ܕܐܗܐ، لأن ܕܐܗܐ علم ܝܠܗ ܒܡܛܝܐ ܒܐܢ ܫܢ̈ܐ ܐܚܪ̈ܝܐ ܠܕܐ ܕܪܓܐ. أنه ܐܝܒܗ ܕܡܚܠܠ، ܝܥܢܝ، ܕܝܕܥ أنه ܐܝ ܝܠܗ painting, color or ܕܡܐ. What kind of blood? ܕܐܗܐ دراسات ܗܕܟ ܝܠܗ ܝܥܢܝ ܐܚܪܝܐ. فܐܝ ܡܐ ܒܪܐ ܠܗ، ܩܝ، ܕܐܟܝ، how do you explain that? ܒܥܕܢܐ ܡܥܘܝܢܬܐ، ܕܐܟܝ ܕܐܡܝܪܝ، ܐܠܗܘܬܐ ܝܠܗ ܬܡܐ، ܡܠܐܟܐ ܝܠܗ ܬܡܐ. ܐܢܐ ܟܐ ܚܫܒܢ ܐܬܪ ܪܬܚܬܐ ܕܐܝܬ ܗܘܐ is boiling. The power of the Spirit is boiling. ܚܘܕܪܢܐ ܕܐܬ ܦܓܪܐ is boiling. At some point، ܟܐ ܐܬܝܐ ܥܕܢܐ ܕܚܛܝܬܐ ܡܝܬ ܠܗ. ܦܪܐ ܠܗ ܛܥܘܡܐ ܕܡܘܬܐ ܟܡܫܩܠܐ ܠܗ ܟܡܝܠܐ، ܬܐ ܕܡܫܪܟ ܝܫܘܥ ܥܡܢ ܒܪܢܫܘܬܢ بالتمام والكمال. ܬܐ ܕܐܚܢܝ ܡܫܪܟܘܟ ܒܓܘ ܕܐܡܗ، ܒܓܘ ܕܚܫܚܘܬܐ ܕܨܠܝܒܘܬܗ، ܕܚܫܗ، ܕܡܘܬܗ، ܕܩܒܘܪܬܗ ܘܕܩܝܡܬܗ. ܬܐ ܕܡܫܪܟܘܟ. ܦܐ ܟܡܫܪܟ ܥܡܢ in the whole process, so that we can participate with him. ܒܚܪܝܬܐ ܒܩܝܡܬܗ ܘܒܫܘܒܚܐ ܕܝܗ. ܡܓܒܪܐ، the power ܓܝܢܗ united ܬܐ ܐܠܗܘܬܗ. ܟܘܬ ܟܐܬܝܐ ܥܕܢܐ ܟܡܠܕܐ، it is Sunday. ܬܠܬܐ ܝܘܡܬ̈ܐ، ܬܠܬܐ ܝܘܡܬ̈ܐ، that's it، ܡܐ ܬܘܚܢܐ ܠܝ. ܐܝ ܬܠܬܐ ܝܘܡܬ̈ܐ، okay؟ ܝܥܢܝ ܚܡܫܒܫܒܐ ܒܥܨܪܬܐ، ܝܥܢܝ ܥܪܘܒܬܐ ܟܠܗ. ܫܒܬܐ ܟܠܗ، ܘܗܝ ܚܕܒܫܒܐ ܘܚܒܝܪܐ ܒܚܫܒܢܬܝ ܡܢ ܥܨܪܬܐ ܕܝܘܡܐ ܫܒܬܐ، ܝܥܢܝ ܡܢ ܓܢܝܬܐ ܕܝܘܡܐ، ܘܩܕܡܬܐ. What else do you want? ܡܐ ܟܐ ܒܥܝܬܘܢ؟ ܐܝ ܬܠܬܐ ܝܘܡܬ̈ܐ. ܒܠܒܐ ܕܐܪܥܐ، ܒܟܡܐ ܕܚܘܬܐ، ܐܝ ܡܐ ܟܐ ܒܥܝܬܘܢ ܐܚܪܢܐ؟ Okay. ܟܐܬܝܐ power ܕܐܠܗܘܬܐ. ܘܓܗܐ ܐܚܪܬܐ، ܐܝܬ ܦܓܪܐ ܕܝܠܗ ܕܝܗ. ܕܓܪܓ ܙܘܠܐ ܒܐܝܬ process ܕܥܘܕܒܐ ܘܕܡܘܬܐ. ܦܝܫܠܗ ܦܪܝܥܐ ܚܩܗ، it is ܠܝܬܢ ܐܘܪܚܐ ܕܢܦܫܐ ܩܐ ܚܕ shroud ܐܢ ܠܐ ܐܡܪ ܗܕܟ. No way. لأن ܐܝ shroud، ܐܝ ܟܘܪܟܐ، ܝܠܗ ܚܘܬܐ ܕܫܝܛܐ. ܐܝܬܢ light and energy. ܝܠܗ heat and light. ܐܬܝܐ ܐܠܗ. ܠܐ، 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 ܐܢܐ ܟܠ علم ܕܪ ܓܢܗ ܐܢ ܐܝܒܗ ܕܥܒܕ ܚܘܬ ܕܐܬ ܟܘܪܟܐ. ܡܘܬܐ ܠܗ ܡܐ ܩܕ ܐܝܬܠܘܟ قوة ܕعلماء، ܡܘܚܝ ܟܠܗ. ܘܐܢ ܠܐ ܒܥܐ، ܛܥܡܝ ܟܡܝ respectfully. ܩܡ ܕܐܬ shroud. ܒܗܬܝ ܘܛܥܡܝ ܟܡܝ. If you cannot repeat this. ܐܝ ܡܠ ܕܐܡܪܬܝ ܫܢܬܐ ܕ1200، someone ܒܓܘ ܕمعمل ܕܝܗ ܙܠܗ with white، ܟܠ علم الدنيا ܟܠܗ ܠܐ ܒܥܐ ܕܥܒܕ ܚܘܬ ܕܐܝ، come on, then ܝܐ ܐܝ ܕܠܐ ܟܦܗܡܝ ܟܘ ܡܢܕܝ، ܝܐ ܐܢܝ ܕܗܘܐ ܫܢܬܐ ܕ1200 ܟܦܗܡܝ ܗܘܘ ܫܒܥܐ ܓܗ̈ܐ ܩܕܘܟ. But this is not the case. They cannot، لأن ܝܠܗ ܫܝܛܐ، ܝܠܗ ܫܝܛܐ. So معناته أنه energy ܙܠܗ ܒܓܘ ܕܐܬ ܦܓܪܐ. ܥܒܝܪܐ ܒܐܬ ܦܓܪܐ ܬܡܐ. Energy، بحيث أنه ܦܝܟܠܗ ܓܢܗ، ܓܠܛܠܗ. ܦܓܪܐ ܓܠܛܠܗ ܡܢ ܚܘܬܗ ܬܐ ܕܐܝ ܦܐܫ ܟܬܢܐ، ܚܕܐ ܓܗܐ ܐܝ ܐܣܩ ܦܓܪܐ، ܦܓܪܐ ܦܠܛ ܡܢܝܗܝ، ܦܠܛ ܐܣܩ ܘܐܢܝ ܢܟܬܝ. طبعا ܪܫܐ، exactly. ܪܫܐ ܟܘܬ ܦܠܛܐ ܡܢܗ ܐܝ ܒܙܠܐ، ܒܙܠܐ ܒܪܦܪܦܐ ܘܒܢܦܠ. Exactly. Is revealing. ܟܐܡܪ ܝܘܚܢܢ ܚܙܐ ܠܗ ܘܡܗܝܡܢܗ. ܡܐ ܚܙܐ ܠܗ؟ Exactly. He ܒܓܘ ܕintuition، ܝܥܢܝ ܒحدس ܕܝܗ. ܘܠܗ ܒܬ ܚܙܐ what happened. أنه ܐܝ ܦܓܪܐ ܓܠܛܠܗ ܘܦܪܚܠܗ ܡܢ ܚܘܬܐ ܕܟܘܪܟܐ. ܓܠܛܠܗ ܘܦܪܚܠܗ. ܐܝ ܕܡܨܘܪ ܦܓܪܐ ܫܛܝܚܐ ܣܩܠܗ، ܟܘܪܟܐ ܢܦܠܗ ܒܕܘܟܬܗ، ܘܐܝ ܪܫܐ، لأن it is ܪܫܐ ܕحركة ܕܓܢܗ. It's going like that. ܘܝܠܗ، ܝܥܢܝ ܩܠܘܠܐ. ܟܬܢܐ ܕܝܬ ܒܓܘܗ. ܦܗܝ ܟܙܠ ܟܡܪܦܪܦ ܘܟܢܦܠ ܒܕܘܟܬܗ. ܠܐ ܥܡ ܕܟܘܪܟܐ. So that was ܐܝ ܝܘܚܢܢ ܟܐܡܪ، ܛܪ ܝܘܚܢܢ ܝܠܗ، he is the witness. He is writing ܡܢܕܝ ܕܚܙܐ ܠܗ. ܦܗܡܠܟ؟ ܦܗܡܠܟ؟ ܛܪܢܬܟ ܒܩܪܬܐ ܗܝܢ ܒܩܪ، because I will follow up. ܦܐܢܝ ܬܬܝܩ ܬܬܐ، because ܕܐܟܝ ܕܐܡܝܪܝ ܦܓܪܐ ܚܕܐ ܓܗܐ ܓܠܛ ܡܢ ܚܘܬܝܗܝ، ܒܣ because the ܦܓܪܐ ܝܠܗ energized by the divinity. ܦܐ ܐܝ energy ܕܝܠܗ ܐܝܒܝ ܕܐܡܪܢ light and heat. Heat and light. ܐܝ ܝܠܗ ܡܢܕܝ ܕܟܡ ܦܫܩ ܟܘܪܟܐ. Heat and light. ܝܥܢܝ ܨܘܪܬܐ ܕܝܠܗ ܛܒܥܬܐ ܒܓܘܗ، ܝܠܗ ܛܒܥܬܐ as the result of heat and light. There is no other possible explanation، لأن ܝܠܗ ܠܐ ܝܠܗ، ܝܠܗ ܚܘܬܐ ܕܐܘܬܝ ܕܟܛܡܚ ܒܓܘ، ܐܘܬܝ heat ܝܠܗ، ܕܟܛܡܚ ܒܓܘ ܕܦܪܟܐ ܕܟܗܘܐ ܚܕ ܡܫܝܡܐ، ܒܡܚܝܐ ܐܘܬܝ. ܘܐܝ ܕܪܫܐ، because موقع ܕܪܫܐ ܘحركته ܟܘܕ ܩܐܡ is different than ܕܐܝ ܕܦܓܪܐ. ܐܝܬ موقع ܕܝܗ ܕܓܢܗ بحيث أنه ܐܝ ܟܙܠܐ، ܟܦܠܬ ܡܢ ܪܫܐ ܘܟܡܪܦܪܦ ܗܩܨܐ ܘܟܢܦܠ. لأن ܓܢܒܐ، ܐܢ ܗܘܐ، suppose ܐܝܬ ܓܢܒܐ. ܗܝ ܓܢܒܐ ܡܐ ܒܕ ܥܒܕ؟ ܒܫܩܠ ܠܗ ܐܝ ܟܘܪܟܐ، ܐܝ ܐܢ ܟܒܥܬ ܓܢܒ ܠܗ ܬܠܫܐ، suppose for some reason. طبعا ܓܢܒܐ ܐܝܟܐ ܟܡܢܒܠܝ ܠܗ؟ ܟܐ ܝܠܗ ܚܙܘ. ܟܐ ܝܠܗ، ܟܐ ܝܠܗ. ܦܐ ܐܝ ܓܢܒܐ ܒܫܩܠ ܠܗ ܐܝ، ܕܐ ܦܪܘܕ ܚܕ ܓܢܒܐ ܐܬܐ ܠܗ ܠܚܕ ܒܝܬܐ. ܬܕ ܓܢܒ ܘܬܕ ܩܛܠ، ܐܝ ܒܫܩܠ ܠܗ ܠܚܝܦܐ ܘܒܕ ܥܒܕ ܠܗ ܗܕܟ ܘܡܚܐ ܠܗ ܢܝܠܝܐ، ܡܚܐ ܠܗ ܒܘܪܘܪ ܝܐ ܚܕ ܡܢܕܝ. ܒܕ ܥܒܕ ܗܕܟ ܛܠܩ ܠܗ. ܐܝ ܟܡ ܚܙܐ ܠܗ، ܐܝ ܬܝܒܐ. كأنه ܚܕ ܝܠܗ ܓܠܝܛܐ ܡܚܘܬܗ. ܦܡ ܗܕܟ ܟܐܡܪ ܡܗܝܡܢܗ. Because he saw the arrangement of ܟܬܢܐ so curious, it cannot be explained but by this kind of movement. ܕܪܫܐ ܘܕܦܓܪܐ. ܡܗܕܟ ܒܚܪܝܬܐ ܟܐܡܪ ܚܙܐ ܠܗ ܘܡܗܝܡܢܗ، ܘܡܗܝܡܢܗ. ܠܐ ܟܛܦܢ ܕܐܡܪܢ ܐܟܘ ܟܠ ܡܢܕܝ. ܒܣ ܝܘܕ ܐܡܪܢ ܚܕܟܡܐ ملاحظات ܐܚܪ̈ܝܐ ܠܐܢ ܫܢܬܐ ܝܠܗ ܒܩܪܒܐ. ܝܫܘܥ ܒܡܬܝ ܟܐܡܪ ܡܝܪܗ ܡܣܝܡܘ ܒܠܘܟܘܢ ܒܝܢ ܬܢܝܬ̈ܐ ܐܚܪ̈ܝܐ: ܐܠܝ، ܐܠܝ، ܠܡܐ ܫܒܩܬܢܝ؟ ܐܠܝ، ܐܠܝ، ܠܡܐ ܫܒܩܬܢܝ؟ ܡܠܚܙܘ ܠܫܢܐ ܕܝܫܘܥ. ܐܝ ܝܠܗ ܟܬܝܒܬܐ، ܝܥܢܝ، ܓܪܫܘܢܝ ܝܘܢܢܝ، ܝܥܢܝ، transliteration، ܝܥܢܝ، ܪܬܡܐ ܕܝܗ، لفظ ܕܝܗ، ܐܝ ܝܠܗ ܟܬܝܒܐ ܒܐܬܘܬ̈ܐ ܝܘܢܝ̈ܐ وبعدين ܒܠܬܝܢܝܐ ܘܒܚܕ ܠܫܢܐ. ܒܣ أصلا ܝܘܢܝܐ، ܝܥܢܝ، ܓܒܐ ܕܡܬܝ. ܐܠܝ، ܐܠܝ. ܐܝ ܟܐܡܪܢ ܬܐ ܟܠܕܝ̈ܐ. ܟܠܕܝ̈ܐ ܕܦܗܡܝ أنه ܝܫܘܥ ܟܐܡܪ ܗܘܐ ܫܡܐ ܕܐܠܗܐ ܕܐܟܝ ܕܟܐܡܪܝ، ܟܡܕܪܐ ܠܗ ܟܠܕܝ̈ܐ ܡܢ ܝܘܡܐ ܕܐܡܝܪܐ ܒܒ ܐܠ. ܒܒ ܐܠ، ܐܠ. ܫܡܐ ܕܐܠܗܐ ܝܠܗ ܐܠ. ܬܪܥܐ ܕܐܠܗܐ، ܒܒ ܐܠ، ܒܒܠ. ܬܪܥܐ ܕܐܠܗܐ، ܐܠ. ܘܟܠܦܙ ܗܘܐ ܠܗ، ܠܐ ܕܐܟܝ ܕܟܒܥܐ ܚܕܟܡܐ ܡܦܠܣܦܢ̈ܐ ܒܩܪܢ ܐܕܝܘܡ. ܘܐܢܝ ܐܝܬ ܚܕܟܡܐ ܫܡܫ̈ܐ ܕܝܗܘܐ ܐܟܐ، ܫܡܫܝܬ̈ܐ، ܟܐܡܪܝ ܠܗ ܐܡܪܘ ܐܠ، ܐܠ. عزيزي، ܒܒܝ ܘܝܡܝ ܠܐ ܟܠܦܙ ܗܕܟ، ܘܡܫܟܠܬܘܟ ܐܝܬ، ܕܝܘܬ ܒܕܪܓܐ ܥܕܬܢܝܐ، ܬܕ ܐܝܬ فرضت ܐܠܝ، ܐܢܐ ܕܟܡܢ ܕܐܡܪܢ ܪܬܡܐ ܕܝܫܘܥ ܘܕܒܒܘ̈ܬܝ ܘܕܝܫܘܥ، ܘܐܝܬ ܟܐܡܪܬ ܠܐ. عزيزي، just go and study a little bit more. ܝܫܘܥ ܟܐܡܪ ܐܠܝ، ܐܠܝ. ܠܐ ܟܐܡܪ ܐܠ، ܐܠ. ܕܐܟܝ ܕܐܢܐ ܟܐܡܪܢ ܘܐܝܬ ܒܝܬܝ، ܒܝܬܝ، ܟܬܒܝ، ܟܬܒܝ، ܒܒܝ، ܒܒܝ، ܐܠܗܝ، ܐܠܗܝ. ܐܠܝ، ܐܠܝ، ܠܐ ܐܠ، ܐܠ. ܕܐܟܝ ܕܝܘܬ ܒܦܪܕܐ ܠܥܠܡܐ ܟܠܗ. Go and study. ܒܣ طبعا ܐܠܝ ܠܐ ܟܪܚܫܐ. ܐܠܝ ܠܐ ܟܪܚܫܐ. لأن ܐܝ ܠܐ ܝܠܗ قضية ܕܥܕܬܐ ܘܫܘܠܛܢܐ ܥܕܬܢܝܐ. ܝܠܗ ܦܬܚܐ ܕܥܝܢܐ الواقع ܕܬܫܥܝܬܐ، تاريخ ܘܕحضارة ܘܕثقافة. ܘܝܠܗ ܝܪܬܘܬܐ ܕܒܒܘ̈ܬܝ، ܘܐܢܐ ܠܐ ܟܡܣܝܒܢܗ. ܛܠܒ ܒܕ ܥܓܒ ܠܘܟ ܗܕܟ. I will not follow that because it's wrong from every aspect. ܒܝܢܬܝܗܝ ܡܪܢ. ܐܠܝ، ܐܠܝ. Sir, he's not saying ܐܠ، ܐܠ. ܕܐܟܝ ܕܟܐ ܒܬ ܕܐܡܪܢ ܘܕܐܟܝ ܕܝܘܬ ܒܐܡܪܐ. So ܝܫܘܥ was of the same culture ܕܒܒܘ̈ܬܝ ܘܕܒܒܘ̈ܬܘܟܘܢ. ܕܐܟܝ ܕܐܚܬܘܢ ܟܐܡܪܘܬܘܢ ܐܠܗܝ، ܐܠܗܝ. ܠܐ ܐܠܗ، ܐܠܗ. ܐܠܗܝ، ܒܝܬܝ، ܒܒܝ. ܫܒܩܬܢܝ، ܟܡ ܫܒܩܬܝ. So، ܗܝ ܟܐ ܗܘܐ ܚܕ ܢܝܫܢ ܝܫܘܥ. How we are related. ܐܚܢܝ ܠܐ ܒܣ ܒܗܝܡܢܘܬܢ، ܒculture ܕܝܢ. ܒܓܘ ܕܝܫܘܥ. ܘܥܒܕܬ ܓܝܪܬܐ، ܠܐ ܒܫܒܩ ܠܗ. ܥܒܕܬ ܓܝܪܬܐ، ܠܐ ܒܫܒܩ ܠܗ. ܐܚܪܢܐ ܡܢܕܝ ܟܐ ܡܢ ܕܐܡܪܢܘܟܘܢ. ܐܢ ܝܘܡܬܐ ܝܠܗ ܒܙܝܘܚܐ ܐܟܝܬܘ. ܚܕܟܡܐ ܡܙܘܝܚ ܠܗ ܡܢ ܠܐ ܟܪܐ ܝܥܢܝ. ܚܕܒܫܒܐ ܬܡܠ ܚܕܟܡܐ ܡܙܝܚܝ ܠܗ، 1 ܒܢܝܣܢ ܝܠܗ. ܒܣ ܒܓܘ ܕܒܒܠ ܡܙܝܚܝ ܗܘܘ ܪܫ ܫܢܬܐ، ܐܝܬ ܗܘܐ ܠܗ ܬܪܬܝ ܚܫܒܢܝܬܐ. ܝܥܢܝ 1 ܒܢܝܣܢ، ܒܣ مشكلة ܕܝܗ ܗܘܐ أنه ܫܢܬܐ ܟܘܕ ܝܕܥ ܠܗ ܝܠܗ 365 ܐܘ 364 ܝܘܡܬܐ، ܘܐܢܝ ܚܫܒܢܬܝ ܝܠܗ ܠ60، ܠ12، 3 ܘ12 ܘ30 ܘ60، لأن ܗܝ رقم ܝܠܗ ܟܡܝܠܐ. ܝܥܢܝ ܚܫܒܢܝܬܐ، بحساب، math. As a very, very complete number. ܦܐܢܝ ܫܢܬܐ، ܗܝ 35، 364، 365، ܗܝ 360 ܝܠܗ perfect. ܬܕ ܗܘ ܝܪܚܐ، 12 ܝܪܚܐ، 12، 30، 30 ܪܚܫܐ. ܦܐ ܡܐ ܥܒܕܝ ܗܘܘ؟ ܐܡܪܝ ܐܪܒܥܐ ܚܡܫܐ ܝܘܡܬܐ حسب ܫܢܬܐ ܡܝܠܗ، ܦܫܛܬܐ ܝܐ ܟܘܫܬܐ، بسيطة يا كبيسة. ܗܝ ܟܐ ܐܡܪܝ ܗܝ ܬܠܩܐ ܦܫܛܬܐ، ܝܥܢܝ ܡܗܐ ܥܒܕ ܗܘܐ ܠܗ عطلة، ܕܠܐ ܒܗ ܟܘ ܡܢܕܝ. ܦܐ ܥܒܕܝ ܗܘܘ festival، وبعدين ܥܒܕܝ ܗܘܘ ܚܕܐ ܫܒܬܐ ܐܚܪܬܐ ܠܩܪܐ festival. ܦܐ تقريبا ܙܘܠܐ ܐܟܝܬܘ ܦܐܫ ܗܘܐ ܓܪܫܝ ܗܘܐ ܠܗ ܐܪܒܥܐ ܚܡܫܐ ܝܘܡܬܐ على تعادل ܕܚܫܒܢܬܐ. ܘܒܬܪ ܕܐܟ ܚܕܐ ܫܒܬܐ ܙܘܝܚܐ، ܦܐ تقريبا ܦܝܫܐ ܗܘܐ 12 ܝܘܡܬܐ، ܟܠܗ ܗܘܐ ܥܐܕܘܬܐ. ܐܢ ܕܐܗܐ ܐܢ ܟܥܒܕܝ دراسات ܟܡ ܚܫܒܢܝ ܚܝ̈ܐ ܕܡܪܢ. ܗܘ ܕܥܒܕ ܠܗ ܚܫܒܢܬܐ ܚܕ ܪܒܢ ܗܘܐ. ܡܚܫܒܢܐ أنه ܐܝܡܢ ܗܝܪܘܕܘܣ ܘܐܝܡܢ ܦܝܠܛܘܣ ܘܠܐ ܟܝܕ ܡܐ ܗܝ ܡܛܐ ܠܗ ܕܐܡܪ، ܝܥܢܝ، ܕܐܗܐ the year of the Lord، ܫܢܬܐ ܕܐܗܐ ܕܟܐ ܐܡܪܘܟ 2018. ܒܣ ܗܝ غلط ܝܠܗ. ܝܥܢܝ، ܗܘ ܪܒܢ ܟܡ ܚܫܒܢܐ ܕܒܢܐ ܠܗ ܐܠܗ، بعدين ܝܕܥ ܠܗ ܕܥܒܕ ܠܗ غلطة. ܐܝܟܐ ܓܠܛ ܠܗ؟ ܝܕܥ ܠܗ ܗܝܪܘܕܘܣ ܡܝܬ ܠܗ 40 ܫܢ̈ܐ ܩܕܡ تاريخ ܕܐܗܐ. ܦܐ ܠܐ ܝܠܗ ممكن ܡܪܢ ܗܘܐ ܠܗ ܒܐܬ ܫܢܬܐ ܕܟܡ ܚܫܒܢܚ ܠܗ ܘܠܐ ܐܕܝܘܡ ܝܘܡܐ، ܝܥܢܝ ܒܫܢܬܐ ܕܘܢ ܠܐ ܝܠܗ ممكن، لأنه ܗܝܪܘܕܘܣ ܒܬ ܗܘܐ ܗܘܐ ܡܝܬܐ ܩܕܡ ܕܐܟ. ܦܐ ܕܐܗܐ ܒܕܪܝ ܐܝܬܢ علماء ܕܝܪ̈ܐ ܘܐܝܕܐ ܡܚܘܫܒܢܐ، ܐܢܐ ܟܫܩܠܢܐ ܡܢܝܗܝ. ܗܝ ܫܢܬܐ ܕܪܗܡ ܠܗ ܥܪܘܒܬܐ. ܥܐܕܐ ܕܦܨܚܐ ܕܝܗܘܕܝ̈ܐ. ܢܦܠܐ ܗܘܐ ܗܝ ܫܢܬܐ، ܗܘܐ ܫܢܬܐ ܕ30 ܕܡܫܝܚܐ. ܥܘܡܪܗ ܒܣ ܗܘܐ 36. ܗܘܐ ܫܢܬܐ ܕ30، ܒܣ ܗܘ ܝܠܗ ܗܘܝܐ 60 ܫܢ̈ܐ ܩܕܡ تاريخ ܕܐܗܐ ܟܡ ܚܫܒܢ ܠܗ ܬܗܘܝܬܐ. ܦܐ ܗܘܐ ܥܘܡܪܗ 30 ܫܢ̈ܐ، ܗܘ ܥܐܕܐ ܟܢܦܠ ܗܘܐ April 7. ܥܐܕܐ ܕܦܨܚܐ ܕܝܗܘܕܝ̈ܐ، April 7. ܢܝܣܢ 7 ܒܓܘܗ ܗܘܐ ܥܪܘܒܬܐ. 1 ܒܢܝܣܢ ܒܬ ܗܘܐ ܗܘܐ ܝܘܡܐ ܕܡܓܕܠܝܬܐ ܡܫܚܠܗ ܐܩܠܬ̈ܐ، ܬܕ ܡܚܕܪܐ ܠܗ ܗܘ ܟܡ ܦܫܩ ܠܗ ܗܕܟ، ܝܠܗ ܡܚܕܘܪܐ ܦܓܪܗ ܬܐ ܩܒܘܪܬܐ، ܬܐ ܡܘܬܐ. 1 ܒܝܪܚܐ ܒܬ ܗܘܐ ܗܘܐ، 1 ܒܢܝܣܢ. ܡܨܘܪܘ ܒܐܘܪܫܠܡ ܕܝܠܗ ܒܒܪܝܐ ܐܬ ܡܢܕܝ. 1 ܒܢܝܣܢ ܡܓܕܠܝܬܐ ܒܡܫܚܐ ܐܩܠܬ̈ܐ ܕܡܪܢ ܡܚܕܘܪܐ ܬܐ ܡܘܬܐ. ܒܒܠ، ܐܝ ܗܘܐ ܒܒܠ ܚܪܘܬܐ، ܚܪܝܘܬܐ، آخر ܡܢܕܝ ܕܒܒܠ. لأن ܗܘܐ ܢܦܠܬܐ كبيرة، لأنه ܝܘܢܢ ܥܒܝܪܐ ܘܒܢܐ ܠܗ ܚܕ ܡܕܝܢܬܐ، ܣܠܝܩ ܘܩܛܝܣܦܘܢ. ܒܣ ܒܒܠ خصوصاً ܡܕܪܫܝܬܐ وتقاليد ܕܝܗ ܗܪ ܗܘܐ ܦܝܫܐ، ܦܐ ܒܓܘ، ܝܥܢܝ ܒܓܪܓܘܫܐ، ܚܪܝܘܬܝܗܝ. ܒܒܠ ܗܘܐ ܒܥܒܕܐ ܙܘܝܚܐ ܕܐܟܝܬܘ. ܟܕ ܟܒܪ ܡܠܟܐ ܘܟܡܚܐ ܠܗ ܪܫܐ ܕܟܗܢ̈ܐ، ܟܡܚܐ ܠܗ ܒܗܝܟܠܐ، ܟܡܚܐ ܠܗ ܠܨܚܐ. ܘܟܥܒܕܝ ܙܘܝܚܐ ܕܐܟܝܬܘ ܒܒܠ، ܕܗܘܐ ܪܡܙܐ ܕܐܬ ܦܘܪܩܢܐ ܕܙܝܠ ܒܪܐ ܒܬܪ ܕܐܟ. So ܒܓܘ ܕܐܘܪܫܠܡ ܝܠܗ ܒܒܪܝܐ ܐܬ ܕܒܚܬܐ، ܐܬ ܦܪܐ ܕܝܠܗ ܢܒܠܝܠܗ ܬܕ ܦܐܫ ܕܒܝܚܐ، ܘܓܘ ܕܒܒܠ ܝܠܗ ܒܙܝܘܚܐ ܐܟܝܬܘ ܙܘܝܚܐ ܕܝܗܝ ܕܟܡܡܛܐ، ܕܦܝܫܠܗ أساس ܒܬܪ ܕܐܟ. ܦܝܫܠܗ أساس ܬܐ ܒܪܢܫܘܬܐ، ܬܐ ܐܒܪܗܡ، ܬܕ ܦܠܛ ܘܙܠܐ ܒܬܪ plan ܕܐܠܗܐ ܘܗܕܟ، ܘܡܡܛܐ، ܡܡܛܝܐ ܠܡܫܝܚܐ. ܦܐ ܐܢ ܬܪܝ ܐܘܪ̈ܚܬܐ ܝܠܗ، ܝܥܢܝ، ܒܓܘ ܕܒܒ ܐܝܠ، ܓܗܐ ܝܫܘܥ ܝܠܗ ܒܐܡܪܐ: ܐܠܝ، ܐܠܝ، ܐܠܝ. ܒܒ ܐܝܠ، the first discovery. ܪܥܫܬܐ ܩܕܡܝܬܐ ܒܐܝܠ ܐܠܗܐ، ܒܪܘܝܐ. ܠܩܪܬ ܟܠ ܐܢ ܣܩܥܬ ܕܗܘܐ ܡܘܬܘܝܐ ܒܨܢܡ̈ܐ ܘܡܪ ܨܢܡ̈ܐ. ܐܝܠ، ܒܒ ܐܝܠ. They have discovered that great concept of God. ܝܫܘܥ ܠܨܠܝܒܐ. ܒܝܘܡܬ̈ܐ ܕܒܓܘ ܕܒܒ ܐܝܠ ܝܠܗ ܒܙܝܘܚܐ ܥܐܕܘܬܝܗܝ ܐܟܝܬܘ. ܬܡܐ ܒܐܘܪܫܠܡ ܝܠܗ ܒܐܡܪܐ: ܐܠܝ، ܐܠܝ. Hey, don't cut me from him. Don't cut me from him. ܟܐ ܝܠܗ؟ ܐܝ، ܡܩܠܐ ܛܝܡܐ ܕܝܗ، ܡܩܠܐ ܛܝܡܐ ܕܝܗ. ܬܐ ܟܠܕܝ̈ܐ ܬܕ ܦܗܡܝ ܕܝܫܘܥ ܝܠܗ ܒܐܡܪܐ ܐܝܠ، ܗܘ ܫܡܐ ܕܐܠܗܐ ܟܡ ܕܪܝܐ ܠܗ ܒܒܠ. ܟܡ ܚܙܝܐ ܠܗ ܩܕܡܝܬܐ ܒܒܠ. ܒܒ ܐܝܠ. ܐܠܝ، ܐܠܝ. The same week that ܬܡܐ ܟܥܒܕܝ ܗܘܘ ܙܘܝܚܐ ܕܝܗܝ، ܐܟܐ ܒܟܡܠܐ ܕܒܪܬܐ ܕܐܠܗܐ ܬܐ ܦܘܪܩܢܐ ܕܒܪܢܫܐ ܓܘ ܕܡܪܢ. So، عزيزي، it's so gorgeous. ܫܢܬܐ ܚܠܨ ܠܗ ܘܦܝܬ ܠܗ. So، عافية إلوخن كم تبوتوا لن، مشورك لن بث خورثة دإيشوع. أنا ونودريا خقالة خمت تيشن خشون كم ألفند. سقلي لطورا مخورا ماري طينة صليوة. It's so meaningful. بس شو مكملنا؟ إز كطويا. هو خامن choir دمرن ولا يوي مرمي. بس شو دمرنا أنا؟ هاي كم ألفنا قم خدشنا. سقلي لطورا مخورا ماري. طعينة صليوة وأنا حطاهي. آمر طالي هلي خطيثوخ. وهذا خويلة. No، آمر دريلة خطيثوخ الروشي. وهذا خويلة وأمر خشلي. So، طيب. سقلي لطورا مخورا ماري طينة صليوة وأنا حطاهي. آمر خطيثوخ دريلة روشي وهذا خويلة وأمي رخشلي. It's very gorgeous song, hymn. Sorry، ليك قاعد مكملنا. But صليوة دمار is very personal. عزيزي، خطيث وخطيثي، no one can erase قامة دلها. Only Jesus. No one. ما بياون. ما زال ياون. وكما تور. وكما تور ياول علما. What? So، أذقاء كنت قاعد كشم خرازة، أذ paradise is back for us. لأن إيشوع مرتب له هادخ. مرتب له أو مندي دبريله القاغولتا والقورة. قي كمرنا وخن is very important تتحمل قامة. لا دياوت خاصخ. No. لا شقلت دكتي. Don't try. Don't try. حمول برقولة. ومقلين. يوحنا كامر، أذكا كذوت ما كامر. كامر.